ବୁଝି ନାଇଁ ପାରୁ ମନୁଆ। ବାବୁ, ହେଲେ ଗୁଟେ କଥା, ଇ ଗୀତଟା ଫରମାସ କରିଛନ୍ ଆମର ସେ ଆଜ୍ଞା। ହଁ, ଯାହା ବି ଗାଇଦେମା ଦୁଇ ଚାର ପଦ୍। ହଁ, ହଁ। ହଁ, ହେଲେ ଗୁଟେ କଥା, ଇଟା ହଉଛେ କଳି ଯୁଗ। କଳି ଯୁଗ। ତାର ଅର୍ଥ ହେଲା କାଣା? କାଣା? ତାର ଅର୍ଥ ହେଲା କଳି କେ ଯୁଗ। ଆଚ୍ଛା। ତାର ନାଁ ହେଲା କଳି ଯୁଗ। ହଁ, ହଁ। ଇ କଳି ଯୁଗର ଭଜନଟେ ଗାଏମା ବାବୁ। ହଁ, ହଁ। ବାବୁ, କେନ୍ତା ବତରେ କି କାହେ କହେଲା ଇଟା? କାହାକେ? ଇଟା ବିବେକ ପୁରୁଷ କହେଲା। ଇ କଳି ଯୁଗର ମୂଢ଼ ମାନସକେ କହେଲା ବାବୁ। ଆଉ ଗୁଟେ ଆଜ୍ଞା, ହଁ, ଆମକୁ କିଛି ପୁରସ୍କାର ଦେଇଛନ୍, ହଁ। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲନ୍ ଦେଖବା। ହରି ବୋଲ। ଆଉ ସେ ବାପା ଆସିକରି ବି ଆମକୁ କିଛି ପୁରସ୍କାର କରୁଛନ୍ ପୁଣି, ହଁ। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲନ୍ ଦେଖବା। ହରି ବୋଲ। ଆଉ ଥରେ ଆନନ୍ଦ ଦେଖବା। ହରି ବୋଲ। ହଁ, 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 ହଁ। ବାବୁରେ, ତାହେଲେ ଗୁଟେ କଥା, ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ବାବୁରେ, ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ଗୁଟେ ମିଛ ମାୟା ଦୁନିଆ ଆଜ୍ଞା ମାନେ। ଆଚ୍ଛା। ଆଜି ଅଛୁଁ ତ କାଲକେ ନାଇଁ ଥିମା ଆଜ୍ଞା ମାନେ। ହଁ, ହଁ। ଏଣୁକରି ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। କେତେ ଦିନର କୁନୁଆ ତୁଇ? ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ବାବୁରେ, କାଉ ମରି ଗଲେ ଏ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ମରି ଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। ବାବୁରେ, କୁଇଲି କାଣା ବୋଲୁଛେ? କାଉ ଯଦି ମରି ଯାତା ବେଲେ କୁଇଲି କାଣା ଭାବୁଛେ? ମୁଇଁ ତ ହେତି ରଜାର କନିଆ ରେ, ମୁଇଁ ତ ହେତି ରଜାର କନିଆ ରେ, ବୁଝି ନାଇଁ ପାରୁ ମନୁଆ। ଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ଦିନା ଚାରେ କର ତୁଇ କୁନୁଆରେ, ବୁଝି ନାଇଁ ପାରୁ ମନୁଆ। କାଉ ମରି ଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ମରି ଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଣା ବୋଲୁଛେ? ମୁଇଁ ତ ହେତି ରଜାର କନିଆ ରେ, ବୁଝି ନାଇଁ ପାରୁ ମନୁଆ। ଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ, ବୁଝି ନାଇଁ ପାରୁ ମନୁଆ। ବାବରେ, ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍। କାଁ ବୋଲିକି ରେ? କାଁ ବୋଲି ଲେଖିଲେ? ବ୍ରହ୍ମ ନିରୂପଣରେ ଗୁଟେ ପଦ ଲେଖିଛନ୍। ଆଚ୍ଛା। ଲେଖିଲେ, ହଁ। ବାବରେ, ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଭଜ। ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣେ ଯିବ। ଯିବ। ଆମେ ସକାଳ ପୁଆ ତକ୍ ଭୁଗା ଭୁଗା ଗୀତ ଗାଇଲେ କାଣା ହେବା ଆଜ୍ଞା? ଟିକେ ବୁଝେଇ ପାରଲେ ତ? ଆଜ୍ଞା ମାନେ ଲାଖ ଟଙ୍କାର ଝୁମରା ଛାଡ଼ିକରି ଆସିଛନ୍। ବାବରେ, ଇ ଶୀତେ କାକରେ କେଡ଼େ ଶାନ୍ତି ଶୃଙ୍ଖଳା ଭାବେ ଅଛନ୍। ଆଚ୍ଛା। ବାବରେ, ହଁ। ହେଲେ ଇକାନେ ଶୁନିକରି ଇକାନେ ଗଲାଲେ ଲାଭଟେ କାଣା ଅଛି? କିଛି ନାଇଁ। ଟିକେ ବୁଝି ପାରଲେ ତ? ହେଲେ ଆମର କର୍ତ୍ତବ୍ୟ ହଉଛେ, ହଁ। ଆମେ ଟିକେ ବୁଝାବାକେ ପଡ଼ବା। ପଡ଼ବା। ବାବୁ, ହଁ। ତ ତେଣୁକରି, ହଁ। ଇଟା ମିଛ ମାୟାର ଦୁନିଆରେ, ଆଚ୍ଛା। ବୁଝି ନାଇଁ ପାରୁ ମନୁଆ। ହଁ। ତାର ଅର୍ଥ ହେଲା ଆଜ୍ଞା ମାନେ, ହଁ। ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ମିଛ ମାୟା। କାହିଁକି? କାହିଁକି? ଆଜି ଅଛୁଁ ତ ଆଜ୍ଞା ମାନେ କାଲକେ ନାଇଁ ଥିମା। କଥାରେ ଅଛେ, ହଁ। ଆଜିର ଜୀବନ କାଲକେ ନାଇଁ, ଆର୍ ବାସି ଥିରକେ ଆସରା ନାଇଁ। ଆସରା ନାଇଁ। ବାବରେ, ତେଣୁକରି କେଡ଼େ କେଡ଼େ ମହାନ ମହାନ ଲୋକମାନେ ଜନ୍ମ ହେଇଥିଲେ, ହଁ। ମହାତ୍ମା ଗାନ୍ଧୀ, ହଁ। ସୁଭାଷ ବୋଷ, ଜବାହରଲାଲ ନେହେରୁ, ହଁ। ବାବରେ, ଯିଏ କି, ବାବରେ, ଆମର ସମ୍ବିଧାନର ପ୍ରଣେତା ଡକ୍ଟର ଆମ୍ବେଦକର, କେଡ଼େ ବଡ଼ ମହାନ ମହାନ ଲୋକମାନେ ମର୍ତ୍ତ୍ୟମଣ୍ଡଳରେ ଅବତୀର୍ଣ୍ଣ ହେଇଥିଲେ। ଆଚ୍ଛା। ହେଲେ କିଏ କିଏ ଅଛନ୍? ନାଇଁ। ଏଣୁକରି କେହି ରହି ନାହିଁ, ରହିବେ ନାହିଁ ଟି ଏ ଭବ ରଙ୍ଗଭୂମି ତଳେ। ଆର୍ ସର୍ବେ ନିଜ ନିଜ ଅଭିନୟ ସାରି ବାହୁଡ଼ିବେ କାଳ ବଳେ। ବାବରେ, କେହି ରହି ନାହିଁ, ରହିବେ ନାହିଁ ଟି ଏ ଭବ ରଙ୍ଗଭୂମି ତଳେ। ତାର ଅର୍ଥ ହେଲା କି ମାନେ, ହଁ। ଆସିଥିଲେ କେତେ, ଆସୁଛନ୍ ତାଲ୍ ଆହୁରି ଆଇବେ କେତେ। ଆର୍ ଗଲା ବେଲକେ କହ କିଏ ଇନୁ କାଣା ଧରି ନେଲା ହାତେ, କେହି କିଛି ଧରିକରି ଯାଇ ନାଇଁ ପାରୁ। ହଁ। ଏନୁ କରି ଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ଦିନା ଚାରି ଏକର ତୁଇ କୁନୁଆ। ଆମେ ମାନେ ସମସ୍ତେ ଗୁଟେ ଗୁଟେ ଘରକେ କୁନୁଆ ଆଇଛୁଁ ଆଜ୍ଞା ମାନେ। ତ ଆମେ କେନକେ କୁନୁଆ, ବାବରେ, କୁନୁଆ କେନକେ ଯାଏସନ୍? ବନ୍ଧୁ ଘରକେ ଯାଏସନ୍। ଆଚ୍ଛା। ଆଜି ଯେନ୍ତା ଆମର ଇ ଗାଁକେ ବନ୍ଧୁ ଘରକେ କେତେ କୁନୁଆ ଆଇଛନ୍, ହଁ। ହେନ୍ତା ଆମର ସାରା ବିଶ୍ୱ ବ୍ରହ୍ମାଣ୍ଡ ଗୁଟେ ବନ୍ଧୁ ଘରକେ କୁନୁଆ ଆଇଛନ୍। ଆଚ୍ଛା। ସାରା ସେ ବନ୍ଧୁ କିଏ? କିଏ? ସେ ହଉଛନ୍ତି ଜଗବନ୍ଧୁ, ସେ ହଉଛନ୍ତି ଦୀନବନ୍ଧୁ। ହଁ। ତାଙ୍କର ସଂସାର ଇଟା, ହଁ। ତାଙ୍କର ଘର ଇଟା, ହଁ। ଆମେ ସଭେ ତାଙ୍କର କୁନୁଆ ଆଇଛୁଁ ଆଜ୍ଞା। ହେଲେ କୁନୁଆକେ ଗଲେ କେତେ ଦିନ ରହେସନ୍? କେତେ ଦିନ? ଦିନା ଚାରି ଏକର ତୁଇ କୁନୁଆ। ଆଚ୍ଛା। ବାବରେ, ସେ 4 ଦିନଟା କେନ୍ କେନ୍ଟା? କେନ୍ କେନ୍ଟା? ଆମେ 4 ଦିନ ରହେମା ଆଜ୍ଞା ଇ ଜାଗାରେ। ଆର୍ ସେ 4 ଦିନଟା କେନ୍ କେନ୍ଟା? କେନ୍ କେନ୍ଟା? ବାବରେ। ବାବୁ, ଆଉ ଗୁଟେ ବାପା ଆମକୁ କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ ବୋଲନ୍ ଦେଖବା। ହରି ବୋଲ। ଆଉ ଥରେ ଦେଖବା। ହରି ବୋଲ। ଏଇ 20, 10, 20 ଟଙ୍କା ବିନିମୟରେ ତାଙ୍କୁ କୋଟି ଟଙ୍କା ମିଲୁ ବୋଲନ୍ ଦେଖବା। ହରି ବୋଲ। ହେଲେ ବାବୁରେ, ଆମେ 4 ଦିନ ରହେମା। ଆର୍ ସେ 4 ଦିନଟା କେନ୍ କେନ୍ଟା? କେନ୍ଟା? ସେଟା ହଉଛେ ଗୁଟେ ଦିନ ହେଲା, ପହଲା ଦିନ ହେଲା କାଣା? ଶିଶୁ ଅବସ୍ଥା, କିଶୋର ଅବସ୍ଥା, ହଁ। ଯୁବା ଅବସ୍ଥା ଏବଂ ବୃଦ୍ଧାବସ୍ଥା। ଇ 4 ଦିନ ରହେମା ଆଜ୍ଞା ମାନେ। ହଁ। ହେଲେ ବାବୁରେ, ତାରାମଣି, ବେଶୀ ଟିଙ୍ଗାଲି ନାଇଁ ହେବୁ। ହଁ। ଟିଙ୍ଗାଲି ହେଲେ ଦିନେ ଅଧେ କଟି ବି ଯିବା। ହଁ, ତ ତେଣୁକରି ହଁ, ହଁ। ସେ ବନ୍ଧୁ ଘରକେ ଆଇଛୁଁ ବୋଲେ ସେ ବନ୍ଧୁକେ ଟିକେ ଆମେ ମାନବାକେ ପଡ଼ବା। ସେ ଜଗବନ୍ଧୁ, ସେ ଦୀନବନ୍ଧୁକେ ଟିକେ ଆମେ ମାନି ଘିନି କରି ଚଲମା ବୋଲେ ଆମେ ପୁଣ୍ୟ ଗତିରେ ପାଇଯିମା, ଯିମାର ବାବୁ। ତ ତେଣୁକରି ସେ ବନ୍ଧୁ କେନ୍ତା ଲୋକଟେ? ଆରେ ସେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ସେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ଭାବିଲା ଲୋକକୁ ଯାଇ ନ ପଚାର ଯେ, ବାବୁରେ, ସେ ମଥୁରାକୁ କେତେ ଦୂର। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ଆମେ ପିତା ମାତା ଯେନ୍ ଜ୍ଞାନ ଦେଇଥିଲେ ଆଜ୍ଞା ମାନେ, ସେ ଜ୍ଞାନକେ ପାସରି ଦେଲା। ଆର୍ ଇନେ ଆମେ କେନ୍ ଜ୍ଞାନ ପାଇଲା ଯେ? ବାବୁରେ, ତ ଆମର ଜ୍ଞାନୀ, ଆମର ଗୁଣୀ, ହଁ, ଆମର ବୟୋଜ୍ୟେଷ୍ଠ, ଆମର ବାପା, ପିତା ତୁଲ୍ୟ, ଆମର ଗୁରୁ ତୁଲ୍ୟ ଲୋକମାନେ ଆମକୁ ଆସିକରି ଆମକୁ କିଛି ପୁରସ୍କାର କରିଛନ୍। ହଁ, ହଁ। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ ବୋଲନ୍ ଦେଖବା। ହରି ବୋଲ। ଆଜ୍ଞା ମାନଙ୍କୁ ଆମେ କାଣା ଆଶୀର୍ବାଦ ଦେମା? ହଁ। ତାଙ୍କର ଏଇ ଏନ୍ତା ଆଶୀର୍ବାଦ ଆମର ଠାନେ ସବୁବେଳେ ଲାଗି ରହିଥାଉ ବୋଲନ୍ ଦେଖବା। ହଁ, ହଁ, ହଁ। ହଁ, ହଁ। ବାବୁ। ମୁଇଁ କେଡ଼େ ବଡ଼ ମଣିଷଟେ ହେଇଛେଁ। ତାକର ଗୀତ ପଦେ ଗାଇବା ଲାଗି କହିଛନ୍ ବି। ହଁ, ହଁ, ହଁ। ଗାଏମା। ହଁ। ବାବୁରେ, ଆର୍ ଗୁଟେ ଆମର ମୟୂରଭଞ୍ଜର ଗୁଟେ ଦାଦାଟେ ଆସିକରି କହିଲେ। ହଁ। କାଁ ବୋଇଲେ? ସେ ଗୁଟେ ଭଜନଟେ ଗାଇବା ଲାଗି ସେ ବି ଅନୁରୋଧ କରିଛନ୍। ଆଚ୍ଛା, ଆଚ୍ଛା। ତ ଗାଏମା ଯାହା ଜାଣମା ବାବୁ। ତ ତେଣୁକରି, ହଁ। ତ ତେଣୁକରି ବାବୁରେ, ଆରେ ଭାବକୁ ନିକଟରେ ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ଭାବିଲା ଲୋକକୁ ଯାଇ ନ ପଚାର ଯେ, ବାବୁରେ, ସେ ମଥୁରାକୁ କେତେ ଦୂର। ବାବୁ, ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ବାବୁରେ, ପିତା ମାତା ଯେନ୍ ଜ୍ଞାନ ଦେଇଥିଲେ ଆଜ୍ଞା ମାନେ, ସେ ଜ୍ଞାନକେ ଯଦି ଆମେ ପାସରି ଦେଲା, ଆର୍ ଇନେ କେନ୍ ଜ୍ଞାନ ପାଇଲୁ ଯେ ରେ ମୂଢ଼ ମନ? ଇଟା ବିବେକ କହୁଛେ ମୂଢ଼ ମନକେ, ଏ କେତେ ଦେଖାଉ ଜ୍ଞାନୀ ପୁଣିଆରେ, ବୁଝି ନାଇଁ ପାରୁ ମନୁଆ। ଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ଏ ଦିନ ଚାରେ କର ତୁଇ କୁନୁଆରେ, ବୁଝି ନାଇଁ ପାରୁ ମନୁଆ, ବୁଝି ନାଇଁ ପାରୁ ମନୁଆ। ତ ଭାବକୁ ନିକଟ, ଭାବକୁ ଦୂର, ଭାବର ସିନା ଠାକୁର। ଆର୍ ଭାବିଲା ଲୋକକୁ ଯାଇନ ପଚାର ଯେ ସେ ମଥୁରାକୁ କେତେ ଦୂର। ଭାବକୁ ନିକଟ କେନ୍ଟା ଆର୍ ଅଭାବକୁ ଦୂରତା କେନ୍ଟା? ବାବୁରେ, ଆଜ୍ଞା ମାନେ ସମସ୍ତେ କିଛି କିଛି ଜାଣିଥିବେ, ତାହେଲେ ଟିକେ ଆମେ ଆଗକେ ଟିକେ ଯିବାକେ ପଡବା। ହଁ, ଯିମା। ବାବୁରେ, ଆମର ସେ ମୟୂରନାର ଦାଦା ଆମକୁ ଫେନ୍ ଗୁଟେ ଗୀତରେ ଫରମାସ କରିଛନ୍। ହଁ, ସେ ଗୀତ ଟିକେ ଗାଇବାକେ ପଡବା। ଇଆଡ଼େ କି ଆର୍ ଟିକେ। ବାବୁରେ, ଦିନେ ନାଇଁ ପାରୁଛୁ ନାମ ଧରି ରେ। ବାବୁରେ।